ທັກທາຍສະບາຍດີຈ້າ ສະບາຍດີເດີ ມາທຸກຄົນມາພົບພໍ້ກັບຊ່ອງມິນອິນດີ້ຈ້າ. ເພິ່ງຈະມີເວລາມາອັດຄລິບເດີພີ່ນ້ອງເດີ. ພາກັນໄປຫຼິ້ນສຸຍໝົດມື້ ສັນຍານກໍບໍ່ມີ ອິນເຕີເນັດກໍຫາຍ ອາກາດກໍບໍ່ເປັນໃຈ ອາກາດຮ້ອນໆ ກໍເລີຍຫາກໍມີເວລາອັດຄລິບ ເອົາຄລິບລົງເດີພີ່ນ້ອງເດີ. ຜູ້ໃດເຄີຍມາບໍ່ ສຸຍເມືອງຈຳພອນພີ່ນ້ອງ. ຊ່ວງລະດູຝົນນີ້ນ້ຳມັນຊິລົ້ນ ນ້ຳຊິລົ້ນ ແລ້ວມັນຊິໄຫຼລົງຕະລິ່ງຫັ້ນນະ ໄຫຼລົງຊົນລະປະທານ. ຜູ້ໃດເຄີຍມາບໍ່? ອັນນີ້ເພິ່ນເຮັດໃໝ່ເດີພີ່ນ້ອງເດີ. ຂ້ອຍກໍຫາກໍເຄີຍມາຄັ້ງແລກພີ່ນ້ອງ ຫາກໍເຄີຍມາຄັ້ງແລກເດີຈ້າເດີ. ກວ້າງຂວາງດີໃດ໋ ແຕ່ວ່າອາກາດບໍ່ຄ່ອຍເຢັນພີ່ນ້ອງ. ເຮົາມາຮອດກໍປະມານທ່ຽງເລີຍ ເພື່ອກິນເຂົ້າກິນນ້ຳກໍບ່າຍ 2 ບ່າຍ 3 ຍັງຊິພາກັນໄປຕໍ່ໄດ້ນີ້ໄດ໋. ຄົນກໍບໍ່ຄ່ອຍມີພີ່ນ້ອງ ໂຕະກໍຫຼາຍໆ ແຕ່ວ່າຄົນບໍ່ຫຼາຍເດ້ພີ່ນ້ອງ ມີຢູ່ສອງສາມໂຕະ. ຄືໂຕະຕາຂ້ອຍນີ້ກໍເປັນໂຕະທີສອງ ໂຕະແລກກໍເຫັນເພິ່ນມາຢູ່ ແຕ່ວ່າຄົນບໍ່ຫຼາຍພີ່ນ້ອງ. ອາກາດກໍຄື FC ເຫັນນີ້ແຫຼະ ໃນຄລິບດຽວກັນນີ້ແຫຼະ ໃນຄລິບທີ່ມິນເອົາລົງນີ້ແຫຼະຈ້າ. ໄປໆ ເຮົາຊິໄປນັ່ງຕູບເດີພີ່ນ້ອງເດີ ນັ່ງຕູບຫັ້ນເດ້ ໂຕະໜຶ່ງ ຕູບໜຶ່ງ ແຕ່ເຮົາເປັນຕູບທີສອງ. ຈັກຊິສັ່ງຫຍັງກິນ ມາເດີ ມາເດີພີ່ນ້ອງເດີ. ດຽວຊິສັ່ງອາຫານ ດຽວມາລຸ້ນນຳກັນວ່າຊິມີຫຍັງແດ່. ຝາກກົດໄລ ກົດແຊ ກົດຄອມເມັນຊ່ອງມິນອິນດີ້ແດ່ເດີ. ມາຮອດເຮືອນກີ້ນີ້ພີ່ນ້ອງ ແລ້ວກໍອາບນ້ຳ ແລ້ວກໍອັດຄລິບໃຫ້ FC ເບິ່ງ. ເຂົາເອື້ອຍ ເຂົາອ້າຍ ເຂົານ້ອງຍັງພາກັນນັ່ງກິນເຕັມຢູ່ໃດໃນເຮືອນນີ້. ຄັນໄດ້ຍິນສຽງແຊກເຂົ້າມາກະຂໍໂທດຂໍອະໄພເດີພີ່ນ້ອງເດີ ຈັກສຽງແບ້ ຈັກສຽງຄົນ. ພາກັນນັ່ງຕູບເດີນີ້ຮະ ແຄມສຸຍພີ່ນ້ອງ ອັນນີ້ເຂົາເອີ້ນສຸຍເດີ ບ້ານຂ້ອຍເອີ້ນເດີ ບ້ານຂ້ອຍເອີ້ນສຸຍເດີພີ່ນ້ອງເດີ. ອ່າງ ມັນເປັນອ່າງຫັ້ນນະ ເຂົາເອີ້ນອ່າງນ້ຳສຸຍພີ່ນ້ອງ. ມາຈ້າ ມາຈ້າ ອາກາດກໍຮ້ອນໆ ພີ່ນ້ອງ ກ້ອງກໍບໍ່ຄ່ອຍດີປານໃດເດີ ມັນສະທ້ອນແສງ ເຮັດໃຫ້ເຮົາຖ່າຍຄລິບຖ່າຍວິດີໂອມັນບໍ່ຄົມຊັດປານໃດ. ມາຈ້າ ມາຈ້າ ອາຫອກອາຫານເຮົາກໍສັ່ງມາລຽບຮ້ອຍແລ້ວຈ້າ. ຕົ້ມປາຄາວ ຈັກປາຄາວແນວໃດຂ້ອຍກໍບໍ່ຮູ້ ຄາວສົມຊື່ອີ່ຫຼີ. ກິນຄຳແລກກໍຄາວໂລດພີ່ນ້ອງ. ມາເດີ ມາເດີ ມາກິນນຳກັນ ມີຕົ້ມຫອຍແດ່ ຕົ້ມຍຳປາ ຊຸມເຈົ້າບໍ່ເຫັນເດີ ເຫັນແຕ່ຕົ້ມຫອຍພີ່ນ້ອງ. ສັ່ງຕົ້ມຫອຍສອງຖ້ວຍ ແລ້ວກໍຕົ້ມປາຄາວ. ຊີມເບິ່ງຄຳແລກແຮງໝານພີ່ນ້ອງ. ຫອຍ ຫອຍຂີ້ກະຕ່າຍ ຫອຍອັນນັ້ນ ຫອຍປັງ ໂອ້ຍ ຂ້ອຍຫຼົງ ຫອຍປັງພີ່ນ້ອງ ຄິດວ່າຫອຍຂີ້ກະຕ່າຍຊະດອກ. ມາເດີ ມາເດີ ມາກິນເຂົ້າທ່ຽງນຳກັນ ກຳລັງພາກັນກິນເຂົ້າ ຕົ້ມຫອຍ. ແມ່ນ ແຈ່ວບໍ່ແຊບ ແຕ່ວ່າຕົ້ມປາຄາວນີ້ແຊບຢູ່ ນ້ຳຊຸບມັນພີ່ນ້ອງ. ແຕ່ວ່າເວລາເຮົາກິນຫັ້ນນະ ຕອນປາໂຕເຂົາຕົ້ມຫັ້ນນະ ມັນຄາວສົມຊື່ດີ ຕົ້ມປາຄາວ ສ້າງເປັນພີ່ນ້ອງ. ມາເດີ ມາເດີ ມາກິນນຳມິນເດີພີ່ນ້ອງເດີ. ກິນຕົ້ມຫອຍ ແຄມມາສຸຍຕ້ອງໄດ້ກິນຕົ້ມຫອຍເດີພີ່ນ້ອງເດີ. ແຄມຜູ້ໃດມາສຸຍບໍ່ກິນຕົ້ມຫອຍແມ່ນບໍ່ແລ້ວຈ້າທຸກຄົນ. ຝາກກົດໄລ ກົດແຊ ກົດຄອມເມັນຊ່ອງມິນອິນດີ້ແດ່ເດີ. ມິນເອົາຄລິບລົງນີ້ກໍປະມານ 4 ທຸ່ມ 5 ທຸ່ມ ກໍຝາກກົດໄລ ກົດແຊໃຫ້ແດ່ພີ່ນ້ອງ. ທັງໆທີ່ຄລິບນີ້ມັນກໍຕັ້ງແຕ່ເວັນພຸ້ນແຫຼະ ແຕ່ວ່າເຮົາບໍ່ມີໂອກາດໄດ້ມາອັດຄລິບສຽງ ເຂົາເປີດເພງເຕັມຢູ່ ກໍເລີຍໄດ້ມາພາກສຽງເອົາພີ່ນ້ອງ. ແຄມໂຕໃດພາກສຽງໄປກໍຜິດພາດກໍຂໍໂທດຂໍອະໄພເດີພີ່ນ້ອງເດີ. ມື້ອື່ນກໍເດີນທາງໄປສົ່ງເອື້ອຍຢູ່ສຸວັນນະພູມແຫຼະພີ່ນ້ອງ. ຄັນຜູ້ໃດເຫັນມິນກໍກົດໄລກົດແຊໃຫ້ແດ່ ຄັນຜູ້ໃດເຫັນມິນກໍທັກມິນແດ່ເດີພີ່ນ້ອງເດີ. ພາກັນນັ່ງກິນເບຍຍັງເຕັມຢູ່ເຮືອນນີ້ ສຽງແຊວໆຢູ່ຈ້າ. ກໍຊິພາກັນນັ່ງກິນເຂົ້າໄປເລື້ອຍໆນີ້ແຫຼະ ດຽວຊິພາຊຸມເຈົ້າໄປເລາະອີກເດີພີ່ນ້ອງເດີ. ພາກັນກຽມຕັ່ງ ກຽມເບຍ ກຽມອີ່ສັງ ໄປນັ່ງປິກນິກຢູ່ແຄມເຊແຄມຫ້ວຍພີ່ນ້ອງເອີຍ. ກິນເຂົ້າແລ້ວ ແລ້ວກໍຊິພາກັນໄປ. ຈຸເພິ່ນພາກັນຢ້ານເຕັ້ນຂຶ້ນລົດ. ເຂົ້ານີ້ເຮົາບໍ່ໄດ້ຊື້ເດີພີ່ນ້ອງເດີ ເຂົ້ານີ້ເຮົາຫິ້ວມາແຕ່ເຮືອນ ເຂົ້າໜຽວນີ້ ເຮົາຊື້ແຕ່ຂອງກິນເພິ່ນ ຊື້ແຕ່ຂອງກິນ ສ່ວນເຂົ້າເຮົາບໍ່ໄດ້ຊື້ຈ້າ. ແຕ່ວ່າເບຍເຮົາກໍຍັງບໍ່ທັນກິນ ເຮົາກິນເຂົ້າກ່ອນ ໄປທາງໜ້າຈັ່ງພາກັນກິນເບຍ. ສ່ວນເບຍກໍແຊ່ໄວ້ໃນຖັງຫັ້ນແຫຼະພີ່ນ້ອງ ເຢັນໆເນາະ ນ້ຳກອກນ້ຳກ້ອນກໍຊື້ໃສ່ຖັງລຽບຮ້ອຍແລ້ວຈ້າ. ມີແຕ່ວ່າມັນເຢັນ ແລ້ວກໍເຮົາກິນເຂົ້າແລ້ວ ເຮົາຈຶ່ງພາກັນໄປພີ່ນ້ອງ. ເຄື່ອງຄຽງກໍຫຼາຍໆ FC ບໍ່ເຫັນຊ້ຳເນາະ ເຫັນແຕ່ຖ້ວຍຫອຍ. ຂໍໂທດຂໍອະໄພເດີ ກັບແສງມັນກໍຢາກດຳແດ່ພີ່ນ້ອງ. ແດດມັນສາດມາ ແສງມັນສະທ້ອນ ກໍເລີຍເຮັດໃຫ້ແບບເງົາໆດຳໆ. ແຕ່ຈິງໃສ່ຂາກ້ອງໄດ້ນີ້ ແຕ່ວ່າຂາກ້ອງນີ້ ຕັ້ງບໍ່ສູງ ກໍເລີຍໃຫ້ FC ບໍ່ເຫັນພີ່ນ້ອງ. ຕ້ອງຂໍໂທດຂໍອະໄພ ໂອກາດໜ້າດຽວຊິຖ່າຍໃຫ້ມັນດີໆກວ່ານີ້ພີ່ນ້ອງ. ຕົ້ມປາຄາວ ຂ້ອຍກິນຄຳດຽວຂ້ອຍກໍຮູ້ແລ້ວມັນຄາວ ຂ້ອຍກໍຢຸດກິນເລີຍພີ່ນ້ອງ. ມີແຕ່ຂ້ອຍສົດນ້ຳມັນ ແລ້ວກໍກິນຫົວຜັກບົ່ວໃຫຍ່. ຫອຍນີ້ກໍດົນໆໄດ້ກິນເທື່ອໜຶ່ງເດີພີ່ນ້ອງເດີ. ຂ້ອຍກໍບໍ່ຄ່ອຍໄດ້ກິນປານໃດ ແຄ່ວ່າຕົ້ມຫອຍກໍແຄ່ວ່າຕຳຊົ່ວໃສ່ຫົວຫອຍນະ ກິນຫັ້ນນະ. ແຕ່ແຄ່ວ່າສັ່ງເປັນຊຸດມານີ້ກໍນານໆທີໄດ້ກິນພີ່ນ້ອງ. ໂອກາດປີໜຶ່ງໄດ້ມາບໍ່ເທື່ອໜຶ່ງ ມາຫຼິ້ນກໍເລີຍວ່າຖ່າຍວິດີໂອໃຫ້ຊຸມເຈົ້າເບິ່ງ ກໍມາກອກມາແກກເນາະ. ບໍ່ເຫັນຕົ້ມຫຍອກຕົ້ມຍຳອີສັງ ແຕ່ກໍຢ່າແຫຼະ ໃຫ້ FC ເບິ່ງເອົາວ່າແຊບບໍ່ແຊບ ໃຫ້ເບິ່ງຕອນພາກັນກິນນີ້ລະພີ່ນ້ອງ. ພາກັນຫິວເຂົ້າເດ້ ມາຮອດກໍບ່າຍໂມງເລີຍ ກໍກິນເຂົ້າຫັ້ນແຫຼະ. ມາເດີຈ້າ ມາເດີຈ້າ. ຊ່ວງນີ້ກໍຄືວ່າແຫຼະພີ່ນ້ອງເອີຍ ໄປຕະຫຼອດ ບໍ່ໄດ້ຢູ່ເຮືອນຢູ່ຊານ ໄປຫຼິ້ນໄປທ່ຽວ ກັບອີກຢ່າງມັນກໍຖືກຊ່ວງເອື້ອຍມາແດ່ ມາຢາມແດ່ ກໍເລີຍໄດ້ໄປພີ່ນ້ອງ. ແຕ່ວ່າເອື້ອຍບໍ່ໄດ້ມາກໍໄປຢູ່ ແຕ່ກໍບໍ່ໄດ້ໄປໄກ ໄປໃກ້ໆບ້ານເຮົາເຮືອນເຮົານີ້ແຫຼະ. ພໍລົດຈັກມັນຂີ່ໄດ້ເນາະ. ສອງມື້ພີ່ນ້ອງ ໄປຫຼິ້ນ ໄປສະຫວັນ ໄປຫຼິ້ນນະ ສອງມື້ເຕັມໆ ພາກັນໄປເລາະອັນນ່າ ສຳລານແຄມຂອງພີ່ນ້ອງ. ແຕ່ວ່າບໍ່ໄດ້ຖ່າຍບັນຍາກາດໃຫ້ເບິ່ງ ມັນຖ່າຍເລັກໆນ້ອຍໆ ມັນອາກາດຮ້ອນ ມັນໝຸດໝັດ ນັ່ງກິນເຫຼົ້າກິນເບຍກະບໍ່ມ່ວນປານໃດ ມັນອາກາດຮ້ອນພີ່ນ້ອງ ໝຸດໝັດ ກໍເລີຍຖ່າຍບັນຍາກາດໃຫ້ເບິ່ງເລັກໆນ້ອຍໆຫັ້ນແຫຼະ. ບາງເທື່ອກໍມີ ບາງເທື່ອກໍບໍ່ມີ. ແຕ່ກໍຂໍໂທດຂໍອະໄພເດີພີ່ນ້ອງເດີ. ວິນເປັນຄົນໃຈຮ້ອນພີ່ນ້ອງ ຖ່າຍຂອງຖ່າຍຄລິບນີ້ຄືກັນ ເປັນມາລັອກຈອກແຈກ ພາກສຽງກໍຄືກັນ ບາງເທື່ອກໍຂີ້ຄ້ານຊ້ຳ ແຕ່ກໍຢ້ານບໍ່ມີຄລິບມີວິດີໂອໃຫ້ FC ເບິ່ງ ກໍຈຳເປັນພີ່ນ້ອງ ໄດ້ຖ່າຍ. ແຄ່ມື້ໃດຖືຂາກ້ອງໄປກໍໄດ້ຖ່າຍໃຫ້ FC ເບິ່ງຢູ່ ມື້ໃດບໍ່ໄດ້ຖືຂາກ້ອງໄປແລ້ວກໍແລ້ວພີ່ນ້ອງເອີຍ ຖ່າຍມາຈອກມາແຈກຄືຊຸມເຈົ້າເຫັນນັ້ນແຫຼະ. ຄັນວ່າຊິຖ່າຍເຕັມວິດີໂອກໍຍາກພີ່ນ້ອງເອີຍ ຄືເຫັນນັ້ນແຫຼະ ທັງໆທີ່ຂ້ອຍກໍບໍ່ໄດ້ວຽກບໍ່ໄດ້ມີ ເປັນຍ້ອນຂ້ອຍເອງພີ່ນ້ອງ ຂ້ອຍເປັນຄົນແບບນີ້ ສະບາຍໆ ຊ່ອງກໍມີຫຍັງກໍເຮັດໄປ ເອົາລົງໄປພີ່ນ້ອງ ຄລິບກໍສະບາຍໆ ເອົາລົງໄປ ມີຫຍັງກໍເອົາລົງໄປ. ຕົ້ມຫອຍ ອັນນີ້ລາບປາເດີພີ່ນ້ອງ ລາບປາກົດ ຂ້ອຍຈົນລືມເລີຍ ຫາກໍມາ ລາບປາກົດພີ່ນ້ອງ ຊີມກ່ອນໝູ່ເລີຍ. ມາ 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 ມາລຸ້ນກັນວ່າແຊບຫຼືບໍ່ແຊບ. ແຊບຢູ່ເດ້ ແຊບເດີພີ່ນ້ອງເດີ ລາບປາກົດນີ້ແຊບ. ເຂົາອັນລາບໃສ່ໝາກຖົ່ວ ຖົ່ວຝັກຍາວເດີ ບາດເຂົາເດີ ແຊບ ແຊບເດີພີ່ນ້ອງ. ຂ້ອຍວ່າກ້ອຍປາກັບຕົ້ມປາຄາວ ກ້ອຍປາແຊບກວ່າພີ່ນ້ອງ. ກ້ອຍປາກົດນີ້ແຊບກວ່າ. ສອງຄຳແລ້ວໄດ໋ ຊີມກ່ອນໝູ່ ຍຸບກ່ອນໝູ່ ມັນແຊບເດ້ຊະ. ໄຄຢູ່ ຄັນແຊບ ອັນນີ້ກໍພໍຊື້ພໍສັ່ງຢູ່ ແພງກໍຢ່າມັນເນາະພີ່ນ້ອງເນາະ ແຕ່ວ່າມັນແຊບ. ອັນນີ້ສັ່ງໄປແພງໆ ພັດບໍ່ມີອັນນັ້ນ ບໍ່ມີແນວແຊບ ກໍບໍ່ຢາກສັ່ງໄດ໋ ເສຍດາຍ ສັ່ງໄປກໍມັນບໍ່ເປັນຄືເຮົາຄິດເນາະ. ອັນນີ້ເພິ່ນໄຄແດ່ ລາບປູລາບປາກໍແຊບຢູ່. ກິນເຂົ້າສອງສາມປັ້ນພີ່ນ້ອງ ອ້າຍຫຳມັນກໍຕິດກິນຫຼາຍ. ເຈົ້າເຫັນວ່າຂ້ອຍປັ້ນເຂົ້າໃຫ້ລາວຈັກເທື່ອແລ້ວ ຂ້ອຍສົດຕົ້ມຍຳປານີ້ ຂ້ອຍກິນອັນນັ້ນໄດ໋ ຫົວຜັກບົ່ວ ຂີ້ເຫັດເຂັມໄດ໋. ຕອນປານະ ຂ້ອຍຊີມຄຳດຽວ ຂ້ອຍບໍ່ກິນເລີຍພີ່ນ້ອງ ມັນຄາວ. ນີ້ ສ່ວນຫຼາຍຂ້ອຍຊິກິນແຕ່ລາບນີ້ລະ ລາບປາ ປາກົດພີ່ນ້ອງ. ປາກົດໂຕມັນມີໂຕເຫຼືອງໆ ອັນນະ ມີໜວດຍາວໆ ຫັ້ນນະ. ໃນນ້ຳຂອງຫຼາຍເດ້ ແຕ່ວ່າດຽວນີ້ບ້ານເຮົາກໍເຂົາເຫັນເຂົາລ້ຽງຢູ່ໄດ໋ ນິຍົມລ້ຽງປາກົດຢູ່ໄດ໋. ແຕ່ວ່າປາກົດທຳມະຊາດນະແຊບໄດ໋ ຕົ້ມໃສ່ຜັກຂະແຍງຂ້ອຍກໍມັກໄດ໋ ຕົ້ມໃສ່ຜັກຂະແຍງກິນກໍແຊບພີ່ນ້ອງ. ຂ້ອຍເຄີຍຢູ່ ເຄີຍຕົ້ມປາກົດໃສ່ຜັກຂະແຍງຫັ້ນນະ. ແມ່ນຜູ້ໃດເຄີຍມາສະຫວັນນະເຂດນະ ມັນຊິມີຮ້ານຕົ້ມປາຄໍ່ ທາງອັນນະ ມິດຕະພາບນະ ທາງລົງມິດຕະພາບນະພີ່ນ້ອງ. ຮ້ານນັ້ນກໍແຊບ ຄັນຜູ້ໃດເຄີຍມາກໍເດີ ຄັນຜູ້ໃດມາສະຫວັນນະເຂດກໍຢ່າລືມມາໄຫວ້ພະທາດອິງຮັງ ແລ້ວກໍໄປສຸຍ ແລ້ວກໍໄປທາດໂພນ ແລ້ວກໍໄປດົງລີງ ໄປຫໍວັດໄຕພີ່ນ້ອງ ໄປໜອງປາຜາພຸ້ນແຫຼະ ໄປເມືອງຊົນພຸ້ນ. ແມ່ນຜູ້ໃດກາຍມາແຖວເຊໂນກໍຢ່າລືມໄປວັດມະຫາໂຊກເດີພີ່ນ້ອງເດີ ວັດເພິ່ນກຳລັງໂດ່ງກຳລັງດັງ. ຄວາມເຊື່ອສ່ວນບຸກຄົນເດີພີ່ນ້ອງເດີ ສ່ວນຫຼາຍເຄິ່ງປະເທດກໍຄວາມເຊື່ອແບບລາວໆນີ້ແຫຼະ. ຜູ້ໃດມາກໍຢ່າລືມມາເດີ ຄືແກ້ງກະເບົາບ້ານຂ້ອຍກໍ ຊ່ວງປີໃໝ່ນີ້ກໍຫຼາຍຄົນໄປຫຼິ້ນກໍຫຼາຍຢູ່ພີ່ນ້ອງ ແຕ່ວ່າແຄ່ມື້ປົກກະຕິກໍບໍ່ຄ່ອຍມີໃດ໋ ສ່ວນຫຼາຍກໍມີແຕ່ເທດສະການ. ຄົນກໍຊິໄປຫຼາຍຢູ່. ກໍຊ່ວງປີໃໝ່ກໍໄປຫຼິ້ນທ່າແຂກ ໄປຫຼິ້ນແກ້ງກະເບົານີ້ແຫຼະ ບໍ່ໄດ້ຄ່ອຍຢູ່ ຕັ້ງແຕ່ໄປຮັບເອື້ອຍມາແຕ່ມື້ຂ້ອຍໄປກຸງເທບພຸ້ນແຫຼະ ບໍ່ໄດ້ຢູ່ເລີຍ ໄປຕະຫຼອດ ບໍ່ໄດ້ຢູ່ເຮືອນຢູ່ຊານເລີຍ ຄືຊຸມເຈົ້າເຫັນນັ້ນແຫຼະ ຄລິບກະ ແຄ່ມື້ໃດຢູ່ເຮືອນເຮັດຢູ່ເຮັດກິນກໍຊິມີຄລິບລົງຫຼາຍຢູ່ພີ່ນ້ອງ ແຄ່ອອກໄປນອກກະ ບາງເທື່ອກໍຖ່າຍວິດີໂອ ແລ້ວກໍກັບມາເຮືອນ ແລ້ວກໍຂີ້ຄ້ານພາກ ແລ້ວກໍບໍ່ໄດ້ພາກໃດ ກໍປະມ້ຽນຢູ່ຫັ້ນ ບາງເທື່ອກໍລົບຖິ້ມ ສ່ວນຫຼາຍຂ້ອຍຊິແບບຖ່າຍວິດີໂອກໍຄືຖ່າຍບາດດຽວຈົບຫັ້ນນະ ບໍ່ໃຫ້ມັນມີສຽງຫຍັງ ແຄ່ມັນມີສຽງແລ້ວເຮົາມາດມາແລ້ວໄດ້ພາກສອກພາກສຽງອີກ ເມື່ອຍອີກ ໂອ້ຍ ເພື່ອຊິອາບນ້ຳອາບໃນ ຂີ້ຄ້ານອີກ ເລີຍເຊົາຊະ ຢ່າວ່າ ຊິໄປແບບນັ້ນເດ້ພີ່ນ້ອງ ແຄ່ມື້ໃດຊຸມເຈົ້າເຫັນຂ້ອຍພາກນີ້ແມ່ນວ່າມື້ນັ້ນຂ້ອຍວຸ້ນແຫຼະ ວຸ້ນແບບບໍ່ມີເວລາເຮົາຊິຖ່າຍຄລິບພຸ້ນແຫຼະ ແຄ່ມື້ໃດທີ່ຢູ່ເຮືອນຢູ່ຊານ ແລ້ວເຮັດຢູ່ເຮັດກິນ ໄດ້ຖ່າຍຄລິບໃຫ້ FC ເບິ່ງນະ ແມ່ນຢູ່ເຮືອນບໍ່ໄດ້ໄປໃສພີ່ນ້ອງ ແຄ່ມື້ໃດບໍ່ຄ່ອຍມີຄລິບບໍ່ເຫັນແລ້ວ ແມ່ນໆ ແທ້ໆ ອອກໄປນອກແລ້ວ ບໍ່ມີເວລາຖ່າຍ ຖ່າຍກໍມັນມີສຽງເພງເນາະ ເຮົາຕ້ອງໄດ້ມາພາກສຽງເອົາ ມັນກໍເສຍເວລາອີກ ເພື່ອມາຮອດເຮືອນ ເພື່ອຊິນັ່ງຢູ່ເຮືອນແລ້ວກໍພາກສຽງ ອັນນີ້ຂ້ອຍກໍນັ່ງຢູ່ເຮືອນນີ້ແຫຼະ ພາກສຽງໄປ ແລ້ວກໍມີສຽງຫຼາຍຄົນແຊກເຂົ້າມາ ກໍຢ່າວ່າກັນເດີພີ່ນ້ອງເດີ ມັນຈຳເປັນເດ້ ຊະ ມັນນັ່ງໄປແລ້ວກໍເຂົາເອື້ອຍເຂົາອ້າຍນັ່ງຫຼິ້ນກິນເຫຼົ້າກິນເບຍຢູ່ ກໍມີສຽງແຊກເຂົ້າມາ ແຕ່ກໍບໍ່ເປັນຫຍັງເດີຈ້າເດີ ຢ່າວ່າມິນເດີ ຢ່າຖືສາມິນເດີພີ່ນ້ອງເດີ ພາກັນກິນຫຸມມຳຫຸມມຳເນາະ ຫຼາຍຄົນກິນ ກິນຫຍັງກໍແຊບພີ່ນ້ອງ ໃຄແຕ່ວ່າບໍ່ໄດ້ສັ່ງຕຳເດີ ສັ່ງແຕ່ແນວກິນກັບເຂົ້າ ແລ້ວກໍຕົ້ມຫອຍ ອັນນີ້ກໍໝົດຢູ່ 400,000 ບໍ່ແມ່ນ 400,000 500,000 ພຸ້ນບໍ ມື້ນີ້ຊຸມເຈົ້າວ່າແຕ່ຂ້ອຍໄປຈັກຮ້ານເດີ ໄປຊຸຍ ແລ້ວກໍໄປນັ່ງແຄມເຊ ແລ້ວກໍໄປກິນປີ້ງໝູຢູ່ຫຼັກ 35 ແລ້ວກໍເຂົ້າສະຫວັນ ເຂົ້າສະຫວັນ ແລ້ວກໍໄປນັ່ງຫຼິ້ນ ໄປນັ່ງຫຼິ້ນຢູ່ສຳລານແຄມຂອງ ແລ້ວກໍມາເລາະຕະຫຼາດລາຕີ ແລ້ວກໍມາເລາະຊື້ໝາກທຸລຽນ ແລ້ວກໍມາຮອດເຮືອນພີ່ນ້ອງ ອັນນີ້ມັນກໍເປັນຄລິບຍາວແດ່ ເປັນຄລິບຍາວແດ່ ຂ້ອຍກໍພາກສຽງໄປຫຼາຍເຕີບພີ່ນ້ອງ ມື້ອື່ນກໍຊິເດີນທາງໄປກຸງເທບແລ້ວ ຊິໄປສົ່ງເອື້ອຍຂຶ້ນຍົນຢູ່ສຸວັນນະພູມ ວັນທີ 30 ເອື້ອຍຂຶ້ນຍົນ ແຄ່ມີເວລາມີໂອກາດ ມິນກໍຊິໄປເລາະຢູ່ກ່ອນກັບມາລາວຫັ້ນນະ ເພາະວ່າມິນຊິບໍ່ມີໂອກາດໄດ້ໄປພີ່ນ້ອງ ກັບອີກຢ່າງມິນກໍບໍ່ໄດ້ໄປເຮັດວຽກຢູ່ພຸ້ນ ມິນກໍເປັນບາງເວລາ ຄືເອື້ອຍມິນມານີ້ ມິນກໍໄປຮັບຫັ້ນນະ ກໍໄດ້ໄປ ແຄ່ເອື້ອຍບໍ່ມາກໍບໍ່ໄດ້ໄປຊ້ຳ ດຽວມິນມີໂອກາດມີເວລາ ມິນຊິຖ່າຍໃຫ້ເບິ່ງວ່າມິນຊິໄປໃສແດ່ເນາະພີ່ນ້ອງເນາະ ແຕ່ກໍເບິ່ງນຳກັນນີ້ລະ ເບິ່ງຕົວຈິງວ່າເຮົາຊິໄດ້ໄປໃສແດ່ ເພາະວ່າເວລາມັນສັ້ນ ເຮົາໄປແລ້ວເຮົາກໍບາງເທື່ອກໍກັບເລີຍກໍມີ ຄ່າລົດຕອກລົດຕູ້ກໍຂຶ້ນພີ່ນ້ອງ ສີ່ຄົນບາດນີ້ ຄ່າໄປນີ້ກໍເສຍຫຼາຍຢູ່ ຄ່າມາກໍມີແຕ່ສອງຄົນ ໄປສີ່ຄົນໄດ໋ບາດນີ້ ແມ່ຂ້ອຍກໍຊິໄປສົ່ງລູກລາວເດ້ ຂ້ອຍກໍຊິໄປສົ່ງເອື້ອຍຂ້ອຍ ເອື້ອຍຂ້ອຍກັບຫຼານເພິ່ນສີ່ຄົນພີ່ນ້ອງ ຈອງລົດຕູ້ຮຽບຮ້ອຍແລ້ວ ມື້ອື່ນບ່າຍໂມງຂຶ້ນລົດຕູ້ພີ່ນ້ອງເດີ ຝາກກົດໄລກົດແຊ ກົດຄອມເມັນ ຊ່ອງມິນອິນດີ້ແດ່ ຂອບໃຈຫຼາຍໆເດີທີ່ມາຕິດຕາມ ຖ້າຄລິບໃດທີ່ມິນເວົ້າຜິດພາດປະການໃດກໍຂໍໂທດຂໍອະໄພເດີພີ່ນ້ອງເດີ ມິນບໍ່ໄດ້ມີເຈດຕະນາຊິເວົ້າບໍ່ດີຫຼືຄິດບໍ່ດີເດີພີ່ນ້ອງເດີ ມິນເປັນຄົນທີ່ແບບປາກໄວແດ່ ໃຈຮ້ອນແດ່ ແຕ່ບໍ່ມີໃຜເຂົ້າໃຈດອກ ແຕ່ມິນເຂົ້າໃຈຕົວເອງ ມິນຮູ້ຕົວເອງດີຢູ່ພີ່ນ້ອງ ວ່າມິນເປັນຄົນນິໄສໃຈຄໍແບບໃດ ສະນັ້ນແຫຼະ ບາງເທື່ອ FC ມາຄອມເມັນກໍໃຫ້ຄອມເມັນພໍດີພໍງາມພີ່ນ້ອງ ບໍ່ມີໃຜຮູ້ຈັກໃຈໃຜ ບໍ່ມີໃຜດີເກີນຮ້ອຍດອກ ຄົນເຮົາເກີດມາກໍມີດີແດ່ ມີຊົ່ວແດ່ ປົນປົວກັນໄປຫັ້ນແຫຼະ ສະນັ້ນເຮົາກໍບໍ່ຈຳເປັນຕ້ອງເວົ້າໃຫ້ໃຜ ບໍ່ຈຳເປັນຕ້ອງເຮັດໃສ່ໃຜຫັ້ນນະ ບໍ່ຈຳເປັນພີ່ນ້ອງ ເອົາຊີວິດຕົວເອງໃຫ້ມັນມີຄວາມສຸກແລ້ວພໍຈ້າ ຝາກກົດໄລກົດແຊ ກົດຄອມເມັນໃຫ້ມິນເດີພີ່ນ້ອງເດີ ພາກສຽງກໍຈົນເມື່ອຍ ໃຄແຕ່ວ່າໄປອາບນ້ຳມາແລ້ວ ມີແຮງພາກສຽງໃຫ້ FC ຟັງ ຂ້ອຍກໍກິນຄືເຫັນນີ້ແຫຼະພີ່ນ້ອງ ບໍ່ໃຫ້ຕຸ້ຍຊິໄປໃສເນາະ ກິນເຂົ້າ ກິນແທ້ກິນວ່າ ກິນຈົນໝົດ ກິນບັກຫຼາຍໆ ມີຫຍັງກໍກິນ ກິນທຸກຢ່າງທີ່ຂວາງໜ້າ ມີບາງ FC ວ່າມິນຈັ່ງຊັ້ນຈັ່ງຊີ້ ບໍ່ເດີພີ່ນ້ອງເດີ ຖ້າເຮົາມີໂອກາດເຮົາກໍໄປ ໄປຫຼິ້ນ ໄປກິນ ໄປທ່ຽວພີ່ນ້ອງ ຈັກໜ້ອຍເຮົາເຖົ້າມານີ້ ເຮົາບໍ່ມີໂອກາດໄດ້ໄປໃດ ຄັນຊິໄປກໍເນາະ ເຈັບເປັນເອັນໂອນ ເຈັບແຂ້ງເຈັບຂາບໍ່ໄດ້ ຕ້ອງໄປຊ່ວງນີ້ແຫຼະພີ່ນ້ອງ ບັດເຖົ້າມານີ້ ຢາກໄປກໍໄປບໍ່ໄດ້ຈ້າ ຄົນເຮົາມັນມີໂອກາດມີເວລາແລ້ວຄ່ອຍໄປພີ່ນ້ອງ ຄ່ອຍໄປຫຼິ້ນ ແນວໃດມີຄວາມສຸກ ແນວໃດມີຄວາມສຸກແລ້ວເຮັດເອົາໂລດ ແນວໃດເຮັດໃຫ້ເປັນທຸກແລ້ວບໍ່ຕ້ອງໄປສົນໃຈ ຕັດຖິ້ມ ບໍ່ຕ້ອງໄປຄິດຊ້ຳນະ ຄິດແຕ່ແນວມັນດີໆ ແນວມັນເຮັດໃຫ້ເຮົາມີຄວາມສຸກນະ ຄິດເອົາພີ່ນ້ອງ ໃຫຍ່ແລ້ວເນາະ ເຄິ່ງຊີວິດແລ້ວ ເຂົາວ່າເຄິ່ງຄົນແຫຼະ ອີຫຍັງ ຄືມິນນີ້ ທັງມິນບໍ່ໄດ້ຮັ່ງບໍ່ໄດ້ມີ ທັງມິນບໍ່ໄດ້ມີລົດໃຫຍ່ ມີເຮືອນຄືໝູ່ ມິນກໍບໍ່ໄດ້ຄິດຕາມເນື້ອໃນໃຈຕົວເອງນະພີ່ນ້ອງ ມິນກໍສູ້.